ተለቪዝዮን ኤርትርያ ቃዝረት ሰላም እት ቀድም ሓይሳም ወሓይሳት መተቅብለትና በኪት በዓል ዲብ እብል እግል እለ ሰዓት ለልዳለ አክባር እግል አቀድምኩም። ዲብ ተፋሲል አክባር ቀደም ንትዓዴ ሐብሬ ህላና። ሓይስ ረኢስ ኢሳያስ አፈወርቂ እብ መናሰበት ሰነት ሐዳስ ሰነት 2022 ፈጅር ሰንበት ንኢሽ 8 ጀንወሪ ምን ሰዓት 8 ምሴ እት ተጠውራት መንጠቀትና ወቀበት ዐድ ለረከዘ መቃበለት እግል ዔማት አክባር ዐድ እግል ለሀብ ክምሰልቱ እት ነሐብር፣ ለበርናምጅ እብ ተለቪዝዮን ኤርትርያ ወክርን ገቢል እግል ልትጠለቅ ቱ። ውዛረት እዕላም 7 ጀንወሪ ሰነት 2022። ዲብ አርእስ አክባር እግል ንትዓዴ። ዮም እት መራክዝ እቅሊም ምግብ እበ ገብአ ናይ ላቦራቶሪ መርመራታት 51 መዋጥን ኮሮና ቫይረስ ረክበዮም። እዳረት እቅሊም ምግብ ናይ ሰነት 2021 ወራታት ጌመመት ወስታት ሰነት 2022 አፍገረት። ማሕበር ወጠን ሸባባት ወደረሳ ኤርትርያ ሐዲስ እስትራተጅያይ ስታት እት ሽቁል እት ብጉስ ክምሰል ሀለ ሸርሐ። ቻይና ምን አሜሪካ ለትቀረራ እተ መነዕ እቅትሳድ እግል ዐንቀፎት ክምሰልቱ ሸርሐት። እት ምፍጋር ጸሓይ አሜሪካ ክሉቅ ለሀላ ቅርሲስ እት መንበሮ እቅትሳድ ወእጅትማዕየት መሻክል ሰበበ። ሕኩመት ኢራን መነዕ ሐቆ ትረፈዐ ምነ ዲብ እትፋቅየት ነወዊ ክምሰል ተአቅብል ሐበረት። ዲብ ተፋሲል አክባር እግል ንትዓዴ፣ ሐብሬ ምን ውዛረት ዓፍየት፣ ዮም እት መራክዝ ክልኩል ወመርመራ እቅሊም ምግብ እበ ገብአ ናይ ላቦራቶሪ መርመራ፣ 51 መዋጥን ቫይረስ ኮሮና ክምሰል ረክበዮም ተአከደ። ህቶም ህዬ ኦሮት ምን መርከዝ ክልኩል፣ 50 ህዬ ምን መራክዝ መርመራ ዲብ ገብኦ፣ መሳክቦም ሐምስ ምን ገዘባንዳ፣ አርበዕ ምን ጎዳይፍ፣ አርበዕ ምን ገጀረት፣ ሰለስ ምን ከርስ መዲነት፣ ክልኦት ምን ዳዕሮ ቃውሎስ፣ ክልኦት ምን ሰምበል፣ ክልኦት ምን ቁሸት፣ ክልኦት ምን ክትመውልዕ፣ ክልኦት ምን ቪላጆ፣ ክልኦት ምን ማይ ጨሆት፣ ክምሰልሁመ ኦር-ኦሮት ህዬኒ ምን ዐዲ ኳላ፣ አክርያ፣ ዐረዛ፣ አባሻውል፣ ዐዲ ቀይሕ፣ እምነ ሐይሊ፣ ቀሐውታ፣ ሰንዓፈ፣ ገሽናሽም፣ ከረን፣ ደቀምሐረ፣ አርበዕተ አስመራ፣ ደንበ ሰምበል፣ ዕዳጋ ሐሙስ፣ ዐዲ ሰግዶ፣ ባጽዕ፣ መንደፈራ፣ ዐዲ አበይቶ፣ ማይ ተመናይ፣ መዐስከር ደንደን፣ አልፈረማዮ ወስታንቶ ኦቶቶም። እሊ ክእነ ዲብ ሀላ፣ ቫይረስ ኮሮና እንዴ ረክበዮም ከእት እስብዳልየት እቅሊም ምግብ መራዐየት ገብእ እግሎም ለዐለው 38 መዋጥን እንዴ ሐየው ልትሳርሖ ዲብ ህለው፣ ወድ 73 ሰነት አብ ምን እቅሊም ምግብ ትወፋ። እብ አሳስ እሊ፣ ዓም ዕልብ ናይላ ቫይረስ ኮሮና ለረክበዮም መዋጥኒን አስክ እለ ዮመተ 8262 ባጽሕ ህላ፣ 7903 ምን እሎም እንዴ ሐየው ለትሳርሐው፣ 80 ለትወፈው፣ 279 ህዬ አስክ እለ እት እስብዳልየት መራዐየት ገብእ እግሎም ለህሌቶም። ውዛረት ዓፍየት፣ 7 ጀንወሪ 2022። እዳረት እቅሊም ምግብ እት ዮም 5 ወ6 ዲሰምበር እተ ሰርገለቱ እጅትማዕ፣ ፈዓልየት በርናምጅ ዐማር እት ሰነት 2021 ወሄራሩ እንዴ ገይመመት፣ እት ስታት ሰነት 2022 ህድግ ወዴት። መመቅረሓይ ሽቁል እዳረት እቅሊም አሰይድ ዘርኢት ተወልደብርሃን እተ አስመዐያ ከሊመት፣ ለህድግ ሽሩጥ አዳፈዖት ኮቪድ 19 እት ወግም ለአታ ክምሰል ዐለ ዲብ ሸርሕ፣ ምስል ሓድር ተየልል ናይለ ገሽለት እለ አግቡይ እሊ አስክ ለዳህረት ደረጀት እብ መትሐሳር እግል ልትሸቀሉ አትፋቀዳ። እብ አሳስ ለትቀደመ ተቅሪር፣ እት ሕፍዘት ዕሉም አሳር ክምሰልሁመ እት ፈዓልየት ወበቃዐት መሻርዕ ለልትሐመድ ካድም ክምሰል ትሰርገለ ትሸርሐ። እምበል እሊ፣ ዳፍዖት ህዳይ ስነት አዳም ለኢበጽሐያ መራክዝ አትጫረዮት ማይ ወጣቀት ካህረበት እት አትሳናይ ወብንየት ክምሰልሁመ ገሽለት ቫይረስ ኮሮና እት ዳፍዖት ለለአትናይት ካድም ክምሰል ትሰርገለ ተሐበረ። ሙሻርከት እተ ለቀደመው ተቅሪር፣ ሐቆላ ወደው ህድግ እት መራክዝ ዓፍየት ለልትረአ መጋድዕ እብ ዋጅብ መትሐሳር እግል ልትሀየቡ፣ ዛህረት ኮቪድ 19 እት ዘይድ መጽእ ሰበት ህሌት መደጋግ እግል ልግባእ ወእዳረት እብ መስኡልየት እግል ልክደማ እቱ፣ እት ብሩር ለልትረአ መሕገዝ መዋሰላት ሐል እግል ልትባሰር እሉ ለልብል አራእ ቀደመው። እት ካቲማ ናይላ ጌማም ሓክም እቅሊም ምግብ አሰይድ ፍስሃዬ ሀይለ እተ አስመዐ ከሊመት፣ ለትቀደመ ተቅሪር ሐቴ እብ ሐቴ ተርኪዝ ለለአትሐዝዩ ምንማቱ፣ እግል ዝያድ ፍገሪት እተይ እቅሊም ምግብ እግል ሊዚድ መትሐሳር ዛይድ እግል ልትሀየቡ፣ ሕማም ኮሮና እግል ዳፍዖት እት መናሰባት ፈረሕ ወከረህ ወእሕትፋላት ድያናት መራቀበት ትርድት እግል ትግባእ፣ በርናምጅ ሸትል እግል ልትደቀብ ህዬ እዳርይን ተረቶም እግል ለአዚዶ ትላካ። ማሕበር ወጠን ሸባባት ወደረሳ ኤርትርያ ጌማም ወራታት ሰነት 2021 ሰርገላ። ታምም ጽበጡ ምን ሓምድ አቡበከር። ማሕበር ወጠን ሸባባት ወደረሰ ኤሪትርያ፣ ሻብ ልፍዛዕ፣ ልትነዘም፣ ልትዐንደቅ እት ሐንቴ ለትብል ስዕረት፣ እት ዮም 4 ወ5 ጃንዋሪ እተ ወደዩ እጅትማዕ፣ ጌማም ወራታት 2021 እንደ ሰርገላ፣ ሐዲስ እስትራቴጅያይ ስታት እት ሽቁል ብጉስ ክምሰል ሀላ ሸርሐ። እተ እጅትማዕ አፈራዐት መዳርስ ወኩልያት እብ ሰበብ ፈርሀት ቫይረስ ኮሮና ዲቡ እተ ዐለት ወክድ፣ እት መትነዛም እዳራት ደዋይሕ ተርኪዝ እንደ ገብአ ለሰርገለ በራምጃት ፋዝዖት፣ ሙሓደራት ወተእሂል ክምሰሌሁመ እት ወራታት ቀይሕ ዕንባባ፣ ፊቶራር ወሕመረት ለሰርገለ ካድም ሰኒ ክምሰል ዐለት ጌመመ። እምበር እሊ እግል ደረሰ ኩልያት መጃል ተርብየት ወጠን እግል ልትሀየቦ ለትነሰእ ሰልፋይት ሙባደረት፣ መትነዛም አንድየት እግል አደቀቦት ወዶረን እግል ወቀሎት ለጠፍሐት አርደት፣ ፈሀም ወፈዛዐት ሸባባት እት ታሪክ እግል ዓበዮት ለአንበተ ጅግረ ዕልም ታሪክ ቡየ፣ ክምሰሌሁመ እግል ሸባባት ሸቃለ ወደረሰ ወሙአሰሳት ተዕሊም ውቁል ለተህየበ ተእሂል ምህናት ለለአትናይት ክም ዐለት ሸረሐ። መሻርከት እተ ሀበዉ አራት ለሰነት ሐዳስ ተእሂል ማርሒት ወእዳረት ዝያድ እግል ልተላሌ፣ እት መዳርስ ወኩልያት ለልትነዘም በራምጅ አትፋዝዖት እግል ልደቀብ፣ ወራታት ስያሰት እግል ልትጌመም፣ መሽሮዕ አደቀቦት መራክዝ ምህዞ ወፍጥር ህየት በራምጅ ፈዓል እግል ልትዐዴ፣ እት ናይ ሕበር ፈሀም በጽሐ። ርኢስ መሕበር ወጠን ሸባባት ወደረሰ ኤሪትርያ አሰይድ ሳልሕ አሕመድዲን እት ካቲመት አስመዐያ ከሊመት፣ መሕበር ሩእየቱ ወአህዳፉ እግል ለአክድ እት ለትፈናተ አውካድ እስትራቲጅያይ ስታት ሰትት ክም ዐለ እሸሬሕ፣ አዜመ ምስል ለባይአም እተ ህሌነ መርሐለት ለናስብ በራምጅ እግል ልሰርገል፣ እስትራቲጅያይ ስታት ፍጉር ሰበት ሀላ፣ ዶር ወመሻረከት ሰብ ሽርከት ወሙጅተማዕ እግል ልደቀብ ፋና። መስኡል ሽኡን ስያሰት ጀብሀት ሸዕብየት እግል ድሞቅራጥየት ወዐዳለት አሰይድ የማኔ ገብረአብ እግል መሻርከት ናይለ እጅትማዕ እተ ሀበዩ ተውዴሕ፣ ምነ ዐበ በራምጅ 2022 እት ናይ ሕበር መሳልሕ ወሐሸሞት እቱ ለረከዘት ዐላቀት ምስል ድወል ሰብ ሽርከት ዓበዮት ክም ቱ ሸሬሕ፣ ልምና እግል መንገፎ ወጠን ወሕፍዘት ሰላም ወመስኩበት እግል አከዶት ለእንወድዩ ወራት እንደ ትፈንተ ሰበት ኢልትርኤ፣ መሕበር ወጠን ሸባባት ወደረሰ ኤሪትርያ ምስል መሓብር ሸባባት ቀር አፍሪቃ ወእምበሌሆመ ዐላቀት ለለተርድ ዐግሎ መትነዛም እት በራምጅ አውለውየት እንደ ሀበ እግል ልክደም እሉ ክም ወጅብ ሸርሐ። በራምጅ ዐማር እብ አውለውየት ለልትረተብ ዐማር መቅደረት በሸር እብ ኩሉ ጀዋንቡ ክምቱ ለሐበረ ሰይድ የማኔ፣ መሕበር ኩሉ ወራታቱ እግል መሻረከት ወዶር ናይለ እት ካርጅ ለነብሮ ሸባባት እት ወግም ለለአተ እግል ልግበእ ክምሰል ወጅቡ ወደሐ። ፈርዕ ቃኑን ወንዛም መዲነት አፍዐበት እት መአሰሳት ትጃረት እበ ወደዩ ርቱብ ወራታት ራቀቦት ለጸብጠዩ በዳይዕ አንደደዩ ወምስዳራት መነዕ ነስአ። መስኡለት ፈርዕ አሰይደ አምና መሕሙድ እተ ሀበተ ሐብሬ፣ እተ እግሉ ወደው ወራታት መራቀበት ዝያድ 70,000 ነቅፈ ለልትዋገም መደቱ ለሓለፈ ሐሊብ፣ ዜት፣ ሐብ ሻሂ፣ ተመር፣ ሰልሰት፣ ብስኩት፣ ሊቢቶ ወብዕድ ክምሰል ትረከበ ወእት ቀደም ከሶም ጀሃት ክምሰል ነደ ሸርሐት። ሰብለ መአሰሳት እብ ሰላዲ ክምሰል ጃዘው ለሐበረት አሰይደ አምና፣ ብዳዐት ፋስደት እት ዓፍየት ለተአጀርያ መደረት ዐባይ ሰበት ተ፣ ምዋጥኒን ለልትዛበው ለህለው ልብ እንደ ከረው ወትደገገው እግል ልትዛበው፣ ትጃር ህዬ እት መክሰብ እንደ ኢልትጋህፎ ምን ክእን ለመስል መዋዲት እግል ልትነጀው አትፋቀደት። ሐይሳም ወሐይሳት መተቅብለትና ዲብ አክባር ካርጅ እግል ንትዐዴ። ቻይና አግደ ሀደፍ ናይለ አሜሪካ ትቀርሩ ለጸንሐት መነዕ ሄራር እቅትሳዳ እግል ዐንቀፎት እንደ ትበህለ ክምሰልቱ እብ ድግማን ሐበረት። ውዛረት ካርጅየት ቻይና እተ ለአፍገረቱ ሸርሕ፣ አሜሪካ ለመነዕ እግል ትቀርር ለቀደመቱ መሰምስ ምን አማን ለሬመ ክምሰልቱ ዲብ ሸርሕ፣ ሀደፉ እግል ቻይና እት ከርዶን እግል አትዮት ክምሰልቱ አፍሀመት። አሜሪካ እብ መሰምስ ኪደት ኢንሳንየት ወብዕድ እት ቻይና መነዕ ብዙሕ ክምሰል ቀረረት ለሸርሐው ተቃሪር፣ ቻይናማ ምስሉ ለናስብ ረድ ፍዕል ተሀይብ እቱ ክምሰል ህሌት ልትሐበር። ለምስዳራት እግል እት መጃላት ትጃረት ወዲፕሎማስየት ለልትረአ ለዐለ ክላፍ ክምሰል ወሰዐዩ ተቃሪር እብ ተውሳክ ለአፍህሞ። ቻይና እት ድወል ለልትነሰእ መነዕ እብ በይን አስባብ መሻክል ወፍንጌር ገብእ ክምሰል ሀለ ዲብ ሸርሕ፣ መዓረደታ ዲብ ሸርሕ ክምሰል ዐለት ልትፈቀድ። እተ ለፈይሐ ክፋል ምፍጋር ጸሓይ አሜሪካ ክሉቅ ለሀላ ቅርሲስ ለበዝሐ እት ሓለት ጀው እት መንበሮ እቅትሳድ ወእጅትማዕየት መሻክል ሰበበ። እብ ሰበብ ለዛህረት እት ገሌ ውላያት ሙአሰሳት ተዕሊም ወብዕድ ሀይአት ሃይበት ከደማት ሙአሰሳት ወራታቱ እግል ለአትካርም ክምሰል ጀበረት ሸርሐ። እሊ ክእነ እት ሀላ እብ ሰበብላ ወለውል ድቁብ እቡ ለተሌት ሓለት ጀው፣ እት ግንራሪብ ምውዳቅ ጸሓይ አሜሪካ አምዋጅ ናይላ ወለውል እግል ልትከለቅ ክምሰል ቀድር ምኤምረት ሜትሮሎጂ ወግም ለሀይቦ። ምን ሐረስ እሊ፣ እት ኩሉ መጃላት እግል ልጅረ ለቀድር ከሳይር እግል ሊዚድ ክምሰል ቀድር ለምኤምረት እብ ተውሳክ ለአፍህሞ። እበ ጋሪት እት ሸቀላት ለትካረው ሰብ መዝ አሜሪካ ስካን እት አምዕላይ መናበረሆም መንበረቶም መትደጋጎም አው መትደጋግ እግል ሊደው ትላከው። ሕኩመት ኢራን ፈዓልየት እትፋቅየት ነወዊ እት ረፍዕ መነዕ አሜሪካ ሌጠ ክምሰል ተአተርክዝ እብ ድግማን ሐበረት። ለእት ሰነት 2015 ለትበጽሐት እትፋቅየት ፈዓልየት እግል ትርከብ ገአት ምን ገብእ፣ እተ ለትቀረረ መነዕ እግል ልትፈረረ ትትላከ ክምሰል ጸንሐት ልትሸራሕ ምናተ፣ እሊ እት ኦስትርያ ለገብአ ሳምናይት ደውረት ናይለ ህድግ እተ ለትደገመ ታሊካ፣ እተ ህድግ ለሻረከ አግደ ሰብ ሽርከት አሜሪካ ላትን ብሪጣንያ፣ ፈረንሳ ወጀርመን፣ እግለ እብ ኢራን ለትቀደመት ሊካ ቂመት ክምሰል ኢሀበያሀ ልትሐበር። ኢራን እት ረአሰ ቅሩር ለህላ መነዕ አሜሪካ እግል ልትረፈዕ ትቀድመ ለህሌት ሊካ፣ እዝን ጽምት ረክበት ምን ገብእ፣ ቅያስ ጠወሮት ዩራንዩም እግል ተአዚዱ ክምሰልተ ዲብ ተሐዝር ጻንሐት ተ። ከግድም ሓይሳም ወሓይሳት መተቅብለትነ እግል እለ ሳዐት ለልዳለ አክባር ዲብላ ትማም ህሌነ። ርእስ አክባር እብ ድግማን። እዳረት እቅሊም ምግብ ናይ ሰነት 2021 ወራታት ጌመሞት ወስታት 22 አፍገረት። ማሕበር ወጠን ሸባባት ወደረሰ ኤረትርያ ሐዲስ እስትራቴጂያይ ስታት እት ሽቁል እት ብጉስ ክምሰል ሀለ ሸርሐ። ቻይና ምን አሜሪካ ለትቀረረ እተ መነዕ እቅትሳዳ እግል ዐንቀፎት ክምሰል ትትሸረሕ። እት ምፍጋር ጸሓይ አሜሪካ ክሉቅ ለሀላ ቅርሲስ እት መንበሮ እቅትሳድ ወእጅትማዕየት መሻክል ሰበባ። ሕኩመት ኢራን መነዕ ሐቆ ትረፈዕ ምነ ዲብ እትፋቅየት ነወዊ ክምሰል ተአቀብል ሐበረት። ደሐን ሜው።